ସଡେ ବଡ଼ ଆରେ ଗାଦେକ ଲୋକ ଯୀଶୁର ଚମେ ଆସି ରୁଣ୍ଡଲାଏ। ସେମାନାର ହାକ୍ କାଉଁକେ କାଇରି ହେଇ ନାରିଲି। ଆର୍ ଯୀଶୁ ତାର ଚେଲାମାନକେ ତାର ଚମେ କୁଦି କଏଲା, ଇ ଲୋକମାନାର ଗିନେ ମୋକ୍ ବଡ଼େ ଦୟା ଉଁଲି। ଇ ଲୋକମାନ ତିନି ଦିନ ଅଇଲିନି ମୋର ସଙ୍ଗାତି, ଅବେ ସେମାନାର ହାକ୍ କାଉଁକେ କାଇରି ହେନାଏ। ଯଦି ମୁଇଁ ସେମାନକେ ବୁକେ ଗରେ ହଟାଏନ୍, ତବେ ଯାତା ବାଟେ ସେମାନ ମୁର୍ଚା ଅଇଯାତି। ସେମାନାର ଭିତରେ କତେକ ଲୋକ ବଡ଼େ ଦୁରି ହେଣି ଆସିଆତି। ତାର ଚେଲାମନ ଯୀଶୁକେ କଏଲାଏ, ଇତି ଲୋକବାକ୍ ନଏଲା ଟାଣେ କୁଇତି ହେଣି ରୁଟି ଆଣି ଏମାନକେ ହେଠୁରନେ କାଉଁକେ ଦେଉଁଦ୍। ଯୀଶୁ ଚେଲାମାନକେ ହଚାରଲା, କତି ଗୋଟ୍ ରୁଟି ତୁମାର ହାଗା ଆଛେ? ସେମାନ କଏଲାଏ, ସାତ ଗୋଟ୍। ତାର ହଚେ ଯୀଶୁ ଲୋକମାନକେ ମାଟାଇ ବସୁକେ କଏଲା। ଆରେକ୍ ଯୀଶୁ ସେ ସାତ ଗୋଟ୍ ରୁଟିକେ ଆତେ ଧରି ଈଶ୍ୱରକେ ପ୍ରାର୍ଥନା କରି ରୁଟି ସବୁ କଣ୍ଡ କଣ୍ଡ କରି ଲୋକମାନକେ ବାଟି ଦିଆସ୍ ବଲି ତାର ଚେଲାମାନକେ ଦିଲା। ଚେଲାମନ ସବୁ ଲୋକମାନକେ ସେରି ବାଟା କରି ଦିଲାଏ। ଚେଲାମନାର ହାକ୍ କତି ଗୋଟ୍ ସାନ୍ ମାଛ୍ ହେଁ ରିଲି। ସେ ମାଛ୍‌କେ ହେଁ ଧରି ଯୀଶୁ ଆଶୀର୍ବାଦ କରି ଲୋକମାନକେ ବାଟା କରି ଦେଉଁକେ ତାର ଚେଲାମାନକେ କଏଲା। ସବୁ ଲୋକମନ ହେଠହୁରନେ କାଏଲାଏ ଆର୍ ଚେଲାମନ ଉବୁରଲାର ବାଙ୍ଗଲା ରୁଟି ବେଟି ସାତ ଡଲା ବର୍ତ୍ତି ଗଲାଏ। କାଏଲା ଲୋକମନ ହାକାହାକି 4000 ଲୋକ ରିଲାଏ। ତାର ହଚେ ଯୀଶୁ ସେମାନକେ ସେଲ ଦିଲା। ଆର୍ ସେଦାହାରେ ଯୀଶୁ ତାର ଚେଲାମନାର ସାଙ୍ଗ ଡଙ୍ଗାଇ ଚଘି ଦଲମନୁତା ହଲିକେ ଗଲାଏ। ତାର ହଚେ ପାରୁସିମନ ଆସି ଯୀଶୁର ସାଙ୍ଗ କତା ଦରାଦରି ଏଉଁକେ ଦରଲାଏ। ଆର୍ ସେମନ ଯୀଶୁକେ ହାନ୍ଦାଇ ହକାଉଁ ମନ କରି ଅଗାସ ଉହରେ ଗୋଟେକ ଚିହ୍ନ ମାଗଲାଏ। ସେତାକ ଯୀଶୁ ଆତ୍ମାଇ ବାବି ବଡ଼ ହୁଣ୍ଡାଣ ଚାଡ଼ି କଏଲା, ଅବାର ଲୋକମନ କାଇତାକ ଚିହ୍ନ ଲୋଡ଼ୁଲାଏ? ମୁଇଁ ତୁମିକେ ସତ୍ କହୁଁଲେ, ଅବାର ଲୋକମନକେ କାଇ ଚିହ୍ନ ହେ ଦିଆ ନଏ। ତାର ହଚେ ଯୀଶୁ ପାରୁସିମନକେ ଚାଡ଼ିକରି ଆରେକ ଡଙ୍ଗାଇ ଚଘି ସମତ ସେହାଟି କଣ୍ଡାଇଗଲା। ସଡ଼େ ବଡ଼ ଯୀଶୁର ଚେଲାମନ ରୁଟି ନେଉଁକେ ହାସୁରଲାଏ। ଡଙ୍ଗାଇ ସେମନାର ତେଁ ଅକାଇ ଗୋଟେକ ମତର ରୁଟି ରିଲି। ଯୀଶୁ ସେମନକେ ଚେତାଇ ଦେଇକରି କଏଲା, ପାରୁସିମନାର ଆର୍ ହେରୋଦର କମିର ତେଁ ହେଣି ଜଗରାତ ଅଇରିଆ। ସେତାକ ତାକାର ତାକାର ଭିତରେ କୱା କଇ ଏଉଁକେ ଦରଲାଏ, ଅମାର ହାକ୍ ରୁଟି ନାଇଁ ବଲି ଯୀଶୁ ଇ କତା କଏଲା। ସେମନ କାଇରି କଥାବାର୍ତ୍ତା ଉଁଲାଏ, ସେରି ଯୀଶୁ ମନ ଭିତରେ ଜାଣିକରି ସେମନକେ କଏଲା, ତୁମାର ତେଁ ରୁଟି ନାଇଁ ବଲି ତୁମିମନ କାଇତାକ କଥାବାର୍ତ୍ତା କରୁଲାସ୍? ତୁମିମନ କାଇ ଅବେ ହତେକ ଜାଣୁ ନାହାରୁଲାସ୍? ତୁମିମନ କତେକ ନିର୍ବୁଦ୍ଧିଆ! ଆଖି ରେଉଁ ରେଉଁ କାଇ ତୁମିମନ ଦଖୁ ନାହାରୁଲାସ୍? ତୁମିମନକେ କାନ୍ ରେଉଁ ରେଉଁ କାଇ ଶୁଣୁ ନାହାରୁଲାସ୍? ମୁଇଁ ଜଡ଼େ ବଡ଼ 5000 ଲୋକମନାର ଗିନେ ହାଁଚ୍ ଗୋଟ୍ ରୁଟି ବାଙ୍ଗି କାଡ଼ାଇରଲେ, ସଡ଼େ ବଡ଼ ତୁମିମନ କତି ଡେଲା ହୁରା କରି ଉବୁରଲା ବାଙ୍ଗଲା ରୁଟି ବେଠିରଲାସ୍? ସେରି କାଇ ଏତୁ ନାଇଁ? ସେମନ କଏଲାଏ, 12 ଡେଲା। ଯୀଶୁ କଏଲା, ଆର୍ ସେ 4000 ଲୋକମନାର ଗିନେ ମୁଇଁ ଜଡ଼େ ବଡ଼ ସାତ ଗୋଟ୍ ରୁଟି ବାଙ୍ଗିକରି ଦେଇରଲେ, ସଡ଼େ ବଡ଼ କତି ଡେଲା ଉବୁରଲା ବାଙ୍ଗଲା ରୁଟି ବେଠିରଲାସ୍? ସେମନ କଏଲାଏ, ସାତ ଡେଲା। ତାର ହଚେ ଯୀଶୁ ସେମନକେ କଏଲା, ତୁମିମନ କାଇରି ଅବେ ହତେକ ବୁଝୁ ନାହାରୁଲାସ୍? ତାର ହଚେ ସେମନ ବେତସାଇଦା ଆଇଲାଏ। ସେତି କତେକ ଲୋକ ଗୋଟ କାଣାକେ ଯୀଶୁର ଲଗେ ଆଣି, ତାକ ଚିଉଁକ ଯୀଶୁକେ କାନିକରମୟ ଗୱାରି କରି କଏଲାଏ। ଯୀଶୁ ସେ କାଣାର ଆତେ ଧରି ଗାଁଏ ହୁଣି ତାକ ବାର କରି ନିଲା। ଆର୍ ତାର ଆକାଏ ଲାଡ଼ ଲାଗାଏଲା, ଆର୍ ତାର ଉହରେ ଆତ୍ ସାଙ୍ଗାଇ କରି ତାକ ହଚାରଲା, ତୁଇ କାଇରି ଦଖୁ ହାରୁଲିସ୍ କି? ସେ ଦଖି କଏଲା, ହେଁ, ମୁଇଁ ଲୋକମନକେ ଦଖୁଲେ। କାଇତାକ ବଲେ ମୁଇଁ ଗଛ୍ ହର୍ କାଇରି ଅଲେ ଇଣ୍ଡତାର ଦଖୁଲେ। ତାର ହଚେ ଯୀଶୁ ଆରେକ୍ ସେ କାଣାର ଆକାଏ ଚୁଇଲା। ତବେ ସେ ନିକୋ କରି ଦଖଲା। ଆର୍ ସେ କାଣା ନିକୋ ଅଇ ସବୁ ବିଷୟକେ ନିକୋ କରି ଦଖୁକ ଧରଲା। ତାର ହଚେ ଯୀଶୁ ତାକ ନିଜର ଘରେ ହଟାଇ ଦେଇ କଏଲା, ଇ ଗାଉଁ ଭିତୁରକେ ହେଁ ତୁଇ ମୁଡ଼କେ ଯା ନାଇଁ। ଇତାର୍ ହେଛେ ଯୀଶୁ ଆର୍ ତାର୍ ଚେଲାମନ୍ କାଇସରିଆ ଫିଲିପ୍ପି ହଲିର୍ ଗାଉଁମନ୍‌କେ ଗଲାଏ। ଯାତା ବାଟେ ଯୀଶୁ ତାର୍ ଚେଲାମନ୍‌କେ ହଚାର୍‌ଲା, "ମୁଇଁ କେ ବଲି ଲୋକମନ୍ କାଇରି କହୁଁଲାଏ?" ସେମନ୍ ତାକ୍ ଉତୁର୍ ଦିଲାଏ, "କତି ଲୋକ୍ କହୁଁଲାଏ ତୁଇ ବାପ୍ତିସମ୍ ଦେତା ଯୋହନ୍, ଆର୍ କତି ଲୋକ୍ କହୁଁଲାଏ ତୁଇ ଏଲିୟ, ମତର୍ ବିନ୍ କତେକ୍ ଲୋକମନ୍ କହୁଁଲାଏ ବାପ୍‌ବାଦୀମନାର୍ ଭିତ୍ରାର୍ ଗଟେକ୍ ବାପ୍‌ବାଦୀ।" ଯୀଶୁ ସେମନ୍‌କେ ହଚାର୍‌ଲା, "ମତର୍ ମୁଇଁ କେ ବଲି ତୁମିମନ୍ କାଇରି କହୁଁଲାସ୍?" ପିତର୍ ତାକ୍ ଉତୁର୍ ଦିଲା, "ତୁଇ ଈଶ୍‌ବର୍ ବାଚ୍‌ଲା ହାହେ ହୁଣି ମୁକ୍‌ଡ଼ାଉତା ଖ୍ରୀଷ୍ଟ।" ତବେ ଯୀଶୁ ସେମନ୍‌କେ ଚେତାଇ ଦେଇ କହେଲା, "ମୁଇଁ କେ ବଲି ତୁମିମନ୍ କାକେ ହେଁ କାଇରି କୱା ନାଏ।" ଯୀଶୁ ଚେଲାମନ୍‌କେ ଶିକ୍ଷା ଦେଉଁକା ଆରମ୍ଭ କଲା, ନରାର୍ ହଇସି ବାଇଦ୍‌ରେ ଦୁଃଖ୍ କଷ୍ଟ୍ ହାଏତ୍, ଆର୍ ପାରାଚିନ୍, ବଡ଼୍ ଯାଜକ୍‌ମନ୍ ଆର୍ ଧର୍ମଗୁରୁମନ୍ ଦୂର୍ କରତି ଆର୍ ମର୍‌ନେ ମାର୍‌ତି, ଆରେକ୍ ସେ ତିନି ଦିନାର୍ ହାଚେ ଉଠେତ୍। ଯୀଶୁ ଇ ସବୁ କଥା ଚେଲାମନ୍‌କେ ହୁଟାଇକରି କହେଲା। ମତର୍ ପିତର୍ ଯୀଶୁକେ ଗୋଠାକ୍ ବିନେ କୁଦି ନେଇ ଧକ୍କା ଦିଲା, "ଇବାନିଆ ତୋକେ କବେ ହେଁ ନଅ।" ମତର୍ ଯୀଶୁ ଉଲ୍ଟିକରି ନିଜର୍ ଚେଲାମନ୍‌କେ ଦଖି ପିତର୍‌କେ ଧକ୍କା ଦେଇ କହେଲା, "ମୋର୍ ମୁହେଁ ହୁଣି ଦୂର୍ ଆଉ ଶୈତାନ୍! କାଏତାକ୍ ବଲେ ତୁଇ ଈଶ୍‌ବରାର୍ ବିଷୟ ନ ଭାବି ଲୋକମନାର୍ ବିଷୟ ଭାବୁଲିସ୍।" ତାର୍ ହାଚେ ଯୀଶୁ ତାର୍ ଚେଲାମନାର୍ ସାଙ୍ଗ୍ ଲୋକମନ୍‌କେ ତାର୍ ଲଗେ କୁଦି କହେଲା, "ଜୁଇ ଲୋକ୍ ମୋର୍ ହାଚେ ଆସୁକ୍ ମନ୍ କରେତ୍, ତବେ ସେ ନିଜର୍ ସବୁ ଚାଡ଼ି ଆହଣାର୍ କୁରୁସ୍ ବଏକରି ମୋର୍ ହାଚେ ଆସୋ। କାଏତାକ୍ ବଲେ ଜୁଇ ଲୋକ୍ ନିଜର୍ ଜୀବନ୍ ବଚାଉଁକେ ମନ୍ କରେତ୍, ସେ ଜୀବନ୍ ଆରାଏତ୍। ମତର୍ ଜୁଇ ଲୋକ୍ ମୋର୍ ଗିନେ ଆର୍ ମୋର୍ ନିକୋ କବୁର୍ ଗିନେ ନିଜର୍ ଜୀବନ୍ ଆରାଏତ୍, ସେ ତାର୍ ଜୀବନ୍‌କେ ସବୁଦିନ୍ ଗିନେ ରକ୍ଷା କରେତ୍। ଯଦି ଗୋଟ୍ ଲୋକ୍ ଜଗତାର୍ ସବୁ ଲାଭ୍ କରି ନିଜର୍ ଜୀବନ୍ ଆରାଏତ୍, ତବେ ତାର୍ କାଏ ଲାଭ୍? ଆର୍ ମାନାଏ ଆହଣାର୍ ଜୀବନ୍ ବାଦୁଲେ କାଇରି ଦେଉଁହାରେ? ଯଦି କୁଇ ଲୋକ୍ ଇ କାଡ଼ାର୍ ହାହିମନାର୍ ଆର୍ ଦୁଷ୍ଟ୍ ଲୋକମନାର୍ ଭିତ୍ରେ ମୋର୍ ଆର୍ ମୋର୍ ବଚନ୍ ଗିନେ ଲାଜ୍ ହଏତ୍, ନରାର୍ ହଇସି ଜଡ଼ବଡ଼୍ ପବିତ୍ର ଦୂତ୍‌ମନାର୍ ସାଙ୍ଗ୍ ଆହଣାର୍ ଉବାସିର୍ ଯଜମାନ୍ ସାଙ୍ଗ୍ ଆସେତ୍, ସଡ଼େବଡ଼୍ ସେ ହେଁ ତାର୍ ବିଷଏ ଲାଜ୍ ହାଏତ୍।